อ่าเดี๋ยวเทลาสวัสดีเอซีซีบาเวอ่าเดี๋ยวเทลาเออเอลูเอซีซีโลแบบเปียวมาบ่เนาะเอซีสรว่าแท้ตะแกโหติญญีมีกังๆมัวเอลูเลยบาเวครับอ๋อมันก็ดีนี่ฮะโอเคเอลูบาเวจ้าเลยจ้าเลยวันนั้นเนี่ยจ้าบาอ่ะเบียนอ่ะ ဒီဘေးဘိုးစီစဉ်ရဲ့သူတို့တော့မရှိဘူးလူတိုင်းမှာယူသားမရှိဘူးရှိဆိုတော့အလိမ်သာပဲရှိချင်လဲရှိလာမှာပဲအချစ်တွေဆိုတာတော့အမြဲတမ်းအတစ်တစ်ပံပြန်လဲပြီးမွေးဖွားနေမှာအမြဲတမ်းအတစ်တစ်ဆိုတာကြီးပဲရှိနေမှာပဲသူကိုယ့်အချစ်တွေတူလဲတန်မိုးထားပြီးတစ္ဆာရှိသွားမယ်ကိုလဲသူ့အချစ်တွေတူလဲတန်မိုးထားပြီးဒီအချစ်တွေကိုအမြဲတမ်းတန်မိုးထားသွားမယ်အော်သူမချစ်တော့ဘူးမနေချင်တော့ဆိုကိုနာတချင်
คุณอาหารเลยบอกว่าเจ้าหน้าที่ตู้กู้ยันชนไอ้ชุดเดียวก็มีแต่หมดทารามะเราไปใส่ปอใส่ก็ใส่หมายใส่เนี่ยใส่หมายใส่ဆိုတော့ปูบียิงแจ่อ่ะแหละป่ะเนาะปูบียิงแจ่ล่ะอ่ะแหละกูแท้ไม่รู้จะบอกมั้ยกูแท้เงยไปแล้วต้วยหลูဆိုလို့ရှိရင်น่ะชุดที่อ่ะอิ่มปี้อิ่มปี้อ่ะอิ่มปี้อ่ะหายเลยอันตรายชื่อเลยป่ะเนาะกูอ่ะแล้วหลูจี้ซันๆหนีနိုင်ဖို့กูอ่ะจุ๊ซ่าอ่ะเอ้อหลูမျိုးပဲกูปุ๊บเปียงเลยไปแล้วหนีผิดไปเอ้อหลอกว่าเว้ยชวยจูอันตรายใส่ที่มาอย่างนี้มันนิดเฉินเนาะอย่างนี้นิดทาလို့ရှိရင်ยังเป็นมันยังအဲ့ကြောင့်မို့ပဲပပပပပါဆိုတာလို့ပပပပီးဆလွယ်မျိုးပြောတာတော့မဟုတ်ပါဘူးစိတ်ကိုပပလေးပပလေးထားပပပါလေးထားပြီးတော့အေးစေးလေးပဲချစ်ကြတာကောင်းတယ်လို့ထင်ပါတယ်အေးပေါ့အဲ့လိုမျိုးလေးပဲကောင်းတယ်လို့ထင်ပါတယ်ခုစီပွားရေးတစ်ခုခုလုပ်ဖို့လဲစဉ်းစားနေတယ်စဉ်းစားနေဆိုတာကိုယ့်အတွေးပေါ့ကိုယ့်တယောက်တည်းအတွေးဆိုတော့အာမိဘနဲ့လည်းတိုင်ပင်ရမယ်ကိုယ်တကယ်လုပ်မဲ့အလုပ်လေးတစ်ခုခုပေါ်တော့စိတ်တွေအရင်ကြီးလွင့်မသွားအောင်ကိုယ်အလုပ်လေးတစ်ခုလည်းအလုပ်လေးတစ်ဖက်နဲ့အမှုညာအလုပ်လေးတစ်ဖက်နဲ့ဆိုရင်ညပြီးလုပ်ရင်ပို့ပြီးကောင်းမလားလို့စဉ်းစားမိတယ်ဒါပါပဲလုံစိတ်တင်မှာစဉ်းစားနေတော့ဖြစ်မလားမဖြစ်လားတော့နောက်ပိုင်းမှအဲ့တော့ချစ်တဲ့ပရိသတ်ကြီးကိုကျေးဇူးတင်ပါရဲ့တချို့လည်းဟန်လေးကိုတည့်ရလူရှိရဲ့မတည့်ရလူတွေလည်းရှိသေးတယ်အဲတကယ်မြန်မာဆိုရဗီဒီယိုကြည့်ရှုနေတဲ့ပရိသတ်ကြီးဟန်လေးကိုဒီထက်မကပို့ပြီးတော့ချစ်ပေးပါအားပေးပါလို့ပြောချင်ပါရဲ့ဟန်လေးလည်းဒီထက်မကကြိုးစားပါမယ်လို့ပြောချင်ပါတယ်ကျေးဇူးတင်ပါရှင်